ཡ་ཇུ་ད་དེ་ནི་གོ་མ་སྐྱབས་འགྲོ་གོ་མ་མཛད། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི་གསུངས་པ་ནང་བཞིན། སངས་རྒྱས་ཆོས་དགེ་འདུན་བླ་མ་ཡི་དམ་མཁའ་འགྲོ། འོ་དེ་ཀུན་ནི་སྐྱབས་ཡུལ་དུ་བཟུང་སྟེ་དེ་ནི་བདག་དང་མཐའ་ཡས་པའི་སེམས་ཅན་ཀུན་དེ་ནི་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་བར་དུ་དེ་ནི་སྐྱབས་གནས་ཁྱེད་རྣམས་ལ་སྐྱབས་བཅོལ་ལ། འོ་དེ་གསུངས་པ་སང་དེ་ནི་ཉེ་ཞའི། འོ་བདག་དང་མཐའ་ཡས་པའི་སེམས་ཅན་ལ་སྐྱབས་པར་མཛོད་ཅིག་བསམས་ཏེ། འོ་ད་དེ་ཟུག་གི་ཐུགས་བསམ་ཞིག་སལ། དེ་ནས་ད་སེམས་བསྐྱེད་ལ། བདག་གིས་དགེ་སྦྱོར་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་གསུངས་པ་ནང་བཞིན། དེ་ནས་ངས་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་ལ་སོགས་པའི་དེ་ནས་དགེ་བའི་རྩ་བ་ཅི་དང་ཅི་ཞིག་བསགས་ན་ཡང་དེ་ནས་དེ་ཀུན་ཚང་མ་འོ་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཡིན་བསམ་སྟེ་བསམ་པ་དེ་དེ་ནས་བྱང་ཆུབ་མཆོག་ཏུ་བསྐྱེད་ད་མཛད། དེ་ནས་བྱང་ཆུབ་སྨོན་པའི་སྨག་རུམ་ན། གང་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས་གསུངས་པ་ནང་བཞིན། འོ་དེ་ནས་ད་བདག་དང་མཐའ་ཡས་པའི་སེམས་ཅན་ལ་ནི་ཁྱེད་རང་ལྟ་བུ་དེ་ནས་ཅིག་གི་ཆོས་ཉམས་སུ་ལེན་ནུས་པའི་དེ་ནས་ད་ཅིག་བྱིན་རླབས་ཤིག་སལ་ལ་མཛད་བསམ་སྟེ་ད་དེ་ཟུག་གི་གསོལ་འདེབས་ཤིག་མཛད། དེ་ནས་ད་ད་མདང་ངི་རྣམ་ཐར་ནང་ང་ད་བློ་སྐྱེད་ཙོགས་ཡོན་ཏན་ཙོགས་ལེན་དགོས་ཤེས་ཅི་འདུག་ཞུས་ན། དེ་ནས་ད་ཁོང་དེ་ལ་ཕྱི་སྐྱོད་ཟ་ནས། འོ་དེ་ནས་དེ་ག་ད་སྦྱིན་བདག་གུན་ནས་གདན་འདྲེན་ཞུས་ཏེ་ཞབས་ཏོག་ཕུལ་ཏེ་དེ་ནས་དེ་ན་སྦྱིན་བདག་ཅིག་གིས་ད་ཉེ་རང་འོ་དེ་ང་ཞའི་དེ་ས་སྐྱ་དེ་ཟུག་ཞིག་འོ་འདྲེ་སི་གནོད་པ་ཡོང་མཁན་དེ་ཟུག་ཞིག་ཡོད། དེ་ག་དེ་ནས་སྐྱོད་ཐུབ་ན་དེ་ནས་ང་ཞའི་མ་ནས་ཞབས་ཏོག་བཟང་པོ་ཕུལ་ལེན་ཞུས་ཀྱག་པ། དེ་ནས་རྗེ་བཙུན་ཡང་འོ་ང་རི་ཁྲོད་ད་ད་ཟེར་ནས་དེ་ནས་ཅིག་ཡ་ཏོ་དང་ཨ་ལ་ཞབས་ཕྱི་ཙོགས་དེ་ན་ཙོགས་ལ་ཅིག་ཁར་ཇི་བར་ཇི་ཟ་ཅི་འཐུང་ཅི་གོན་ཅི་བོན་ཅི་ཟ་ཙོགས་དེ་ཙོགས་བཟང་པོ་བསྟེན་ཏེ་འདུག་མཁན་ནི་མི་ཞིག་མན་གསུངས་ཀྱག་པ། ད་དེ་ང་དང་ཅིག་བློ་སྐྱེད་ལེན་དགོས་ཤེས་ཅིག་འདུག་ཨ། དེ་ང་དང་ད་ཅི་དང་། འོ། ཚང་མ་ད་ཟ་ནས། ད་ཞབས་ཕྱི་མ་ཕྱི་ད་ང་དང་ཅང་མ་བོར་རེ་ནོག་པ་ཡིན་ན་ཡང་ཅིག་ད་ཟ་ཅི་འཐུང་ཅི་ཕུན་སུམ་ཚོགས་པ་ཞིག་འཁོར་ཏེ་དེ་ནས་ང་དང་ཆ་ནོག་པ། དེ་སོང་པ་སང་ད་ང་དང་ཅིག་ད་རྗེ་བཙུན་མི་ལ་དང་རས་པ་ལྟ་བུ་ཡང་ཉམས་ལེན་བཅོས་ཟ་ནས་དེ་ཚོ་གི་དེ་ནས་ཅེ་ཞབས་ཕྱི་ཙོགས་དེ་ནས་འཚོ་བ་བཟང་པོ་དེ་ཡང་མ་བསྟེན་ན་དེ་ནས་ཁོང་ཉམས་ལེན་བཅོས་གསུངས་འདུག་ཨ། དེ་སོང་པ་སང་ང་དང་དེ་ནས་ཉམས་ལེན་བཅོས་ཟ་ནས་ད་དེ་ཚོ་འཚོ་བ་བཟང་པོ་ཞིག་བསྟེན་ན་ཡང་བསྟེན་ན་ལ་ད་ནང་དེ་རིང་དུས་ཚོད་དང་བསྟུན་ཏེ་ཅིག་འོ། འཚོ་བ་བཟང་པོ་མ་བསྟེན་ན་རྗེ་བཙུན་མི་ལ་ཙོགས་སུ་ད་མ་དཀགས་པོ་ཞིག་ཡིན་འགྲོ་པ་ཡིན་ན་ཡང་མི་ཐུབ་ཅི་ཡང་ཅང་མེད་ད་མེད་ཀྱག། ཡིན་ན་ཡང་ད་ཅིག་ང་དང་སོ་སོའི་བསོད་ནམས་མེད་མཁན་ནི་བཞག་སྟེ་དེ་ནི་ཙ་ཐུབ་ཅེས་ཁག་པོ་ཡིན་ནོག་པ། ཡིན་ན་ཡང་ད་འཚོ་བ་བཟང་པོ་བསྟེན་ཏེ་ང་དང་ཅིག་ཉམས་ལེན་བཅོས་ཟ་ནས་དེ་ཟ་ནས་ང་དང་དཀའ་ངལ་ཙོགས་མང་པོ་འབྱུང་ནོག། འོ་ཡིན་ན་ད་དེ་ཀུན་ལ་དེ་ནི་ང་དང་ཅིག་གདོང་ལེན་ཅིག་ཐུབ་དགོས་ཤེས་ཁག་ཅན་འདུག་ཨ་བསམ་སྟེ་ད། ང་རང་བསམ་ཚུལ་ཚོ་དེ་ཚོ་ཞིག་ཡིན། ད་འཚོ་བ་བཟང་པོ་བསྟེན་ན་བསྟེན་ཡིན་ན་ཡང་ཅིག་དེ་ཡང་བསྟེན་ཏེ་ང་དང་ཉམས་ལེན་བཅོས་ཟ་ནས་ཅིག་ད་ཅིག་ན་ཚ་སྡུག་བསྔལ་ཙིག་ཙིག་མི་འབྱུང་ཅེས་མེད་ཀྱག། དེ་ཀུན་ལ་དེ་ནི་ང་དང་གདོང་ལེན་བཅོས་ཏེ་དེ་ནི་ཉམས་ལེན་བཅོ་དགོས་ཤེས་ཁག་ཅན་འདུག་ཨ། འོ་དེ་ཅིག་དེ་ དེ་ནས་ཡང་ཅིག་ཅི་འདུག་ཞུ་ན། ད་ཁོང་དེ་ག་སྐྱོད་ད་ཅིག་དེ་ནས་མི་མ་ཡིན་ནོ་དེ་ནས་ཁོང་གནོད་པ་ཧྲན་ཏེ་སྐྱལ་ཀྱག་པ། གནོད་པ་ཧྲན་ཏེ་སྐྱལ་ལ་ཅིག་དེ་ནས་ཁོང་ཆོས་གསུང་ཀྱག་པ། མགུར་འཐེན་ཏེ་ཆོས་གསུང་ཀྱག་པ། ཆོས་གསུང་བ་ཅིག་དེ་ནས་ཁོང་ད་རུང་ཁྱོད་རང་ཁ་ཅིག་བདེ་མོ་ང་ཞ་མི་འཁྲུལ་ཟེར་ཏེ་ད་རུང་ཆོ་འཕྲུལ་ཆེ་རུ་བཏང་སྟེ་གནོད་པ་ཧྲན་ཏེ་སྐྱལ་ཀྱག། དེ་ནས་རྗེ་བཙུན་མི་ལ་རས་པ་ཁོང་ཡང་དེ་ནས་འོ་ང་དེ་ནས་བླ་མ་མར་པའི་བཀའ་དྲིན་ཨ་ལ། དེ་ནས་གནས་ལུགས་རྟོགས་པའི་རྣལ་འབྱོར་པ་ཞིག་ཡིན་པ་སང་། ད་གནས་ལུགས་རྟོགས་པའི་རྣལ་འབྱོར་པ་ལ་དེ་ནས་འོ་བར་ཆད་བྱུང་ན་ཨ་ལ། ད་བར་ཆད་ལ་སོགས་པ་བདུད་ཀྱི་ཆོ་འཕྲུལ་ལ་སོགས་པ་དེ་ཀུན་བྱུང་ན་དེ་ཀུན་དེ་ནས་སེམས་པའི་རྒྱན་ཡིན་ཟེར་ཏེ་ང་བླ་མ་མར་པས་གསུངས་རག། འོ་དེ་ལ་ཙོགས་པ་ད་སེམས་པའི་རྒྱན་ཡིན་ནའང་ཡིན་ནོག་དེ་གསུངས་པ་སང་། འོ་ད་རུང་ཁྱོད་རང་ངོས་ནས་དེ་ནས་འོ་གནོད་པ་དང་ད་ཆོ་འཕྲུལ་ལ་སོགས་པ་ཆེ་རུ་ཆེ་རུ་གཏོང་། ཅི་ཟེར་ན། ང་དེ་ནི་སངས་རྒྱས་སི་གོ་འཕང་ལ་ཐག་ཉེ་རུ་ཉེ་རུ་ཆ་རག། ཁྱོད་ཅག་རང་ངོས་ནས་བར་ཆད་བཅོས་མཁན་ནི་བཞག་སྟེ་དེ་ནི་ངས་དེ་ལམ་དུ་ཁྱེར་པ་སང་ང་རང་དེ་ནི་ཉམས་ལེན་དེ་ཡར་རྒྱས་ཆ་ཅེས་དང་། དེ་ལ་བརྟེན་ཏེ་ང་རང་དེ་ནི་སངས་རྒྱས་སི་གོ་འཕང་ལ་ཐག་ཉེ་རུ་ཉེ་རུ་ཆ་རག། དེ་སོང་པ་ཁྱོད་རང་ངོས་ནས་ཆོ་འཕྲུལ་བར་ཆད་དང་ཆེ་རུ་ཆེ་རུ་བཅོས་གསུངས་ཏེ། དེ་ཆེ་རུ་ཆེ་རུ་བཏང་ན་དེ་ངའི་རྒྱན་དུ་ཨ་ལ་ངའི་སེམས་ཀྱི་རྒྱན་དུ་ཆ་རག་གསུངས་ཏེ་ནི། འོ་རྒྱན་དུ་ཆེ་བ་བདུན་གྱི་མགུར་ཟེར་མཁན་དེ་ཁོང་གསུངས་ཀྱག་པ། དེ་སོང་པ་སང་ད་ང་དང་ཡང་དབུས་ཁ་ནས་ཡོན་ཏན་ནན་དགོས་ཤེས་ཅན་ཅིག་ཅི་འདུག་ཞུ་ན་ང་དང་ད་ཉམས་ལེན་བཅོ་བ་ཚུལ་ཞིག་ཡིན་ན་ཡང་ཨ་ལ། དེ་ནས་ང་དང་ཅིག་གནོད་པ་སྤྱིར་བཏང་ནས་ང་དང་ད་ན་ཚ་འདྲ་མི་འདྲ་ན་ཚ་ཙོགས་དེ་ན་ཙོགས་སེམས་ཡང་སྡུག་བསྔལ་ཙོགས་དེ་ཟུག་མང་པོ་འབྱུང་ཅེས་ཟེར་ཀྱག། དེ་འོ་ནང་དེ་ནས་ལམ་དུ་ཁྱེར་དགོས་ཤེས། དེ་ནས་ཅིག་ལྷ་འདྲེ་ཟེར་གནོད་པ་ཙོགས་དེ་ཟུག་ཞིག་བྱུང་ན་ཡང་། འོ་དེ་འོ་ནང་དེ་ནས་ང་དང་ལམ་དུ་ཁྱེར་ཤེས་དགོས་ཤེས་མ་ཁ་སང་འདུག་ཨ། དེ་ཁྱེར་མ་ཤེས་ན་ད་མདང་ཞུས་མཁན་ནང་བཞིན་དེ་ནས་ཅིག་བར་ཆད་དུ་འགྱུར་ཅེས་སང་དེ་ལམ་དུ་ཁྱེར་ཤེས་ན་དེ་དངོས་གྲུབ་ཏུ་ང་དང་འགྱུར་ཆ་ཅེས་འདུག་ཨ། དེ་སོང་པ་སང་དེ་ནས་འོ་ང་དང་ཉམས་ལེན་བཅོ་མཁན་ངོས་ནས། དེ་ནས་བར་ཆད་ལ་སོགས་པའི་ཆོ་འཕྲུལ་གཙོས་པའི་དེ་ནས་སོ་སོ་ཅིག་དེ་ཟུག་ཆོ་འཕྲུལ་མ་ཡིན་ན་ཡང་སོ་སོ་ན་ཚ་སྡུག་བསྔལ་དེ་ཟུག་མང་པོ་འབྱུང་ཅེས་ཟེར་ཀྱག་པ། དེ་འོ་ནང་དེ་ནས་ཅིག་ལམ་དུ་ཁྱེར་ཤེས་དགོས་ཤེས། སོ་སོའི་ཉམས་ལེན་ནི་རྒྱན་དུ་ཁྱེར་ཤེས་དགོས་ཤེས་དེ་ཁག་ཅན་འདུག་བསམ་སྟེ། འོ་ད་དེ་ཟུག་ཞིག་ད་ཨི་ཁ་ནས་ང་དང་བློ་སྐྱེད་ལེན་དགོས་ཤེས་ཅན་དེ་ཟུག་ཞིག་འདུག་བསམ། ད་ཨི་ནི་ཐོག་ལ་དེ་རིང་སོ་མ་ཡ་མགུར་དེ་ཡིན་ནོག། ད་དང་ཁོང་ནས་བར་ཆད་རྩོམ་དེ་ད་ང་བར་ཆད་དེ་ཁྱོད་རང་ཁྱོད་ཅག་ནས་བར་ཆད་དེ་ངའི་སེམས་ཀྱི་རྒྱན་དུ་ཆ་རག་གསུངས་ཏེ་དེ་ནི་རྒྱན་དུ་ཆེ་བ་བདུན་གྱི་མགུར་དེ་གསུངས་ཀྱག་པ། ད་དེ་མགུར་དེ་མདང་ང་དང་ཞུ་ཅེས་མ་སོང་ཀྱག། ད་དེ་རིང་ཞུ་ཅེས་ཡིན་ནོག། རྗེ་སྒྲ་སྒྱུར་མར་པའི་ཞབས་ལ་འདུད་དོ། ང་གནས་ལུགས་རྟོགས་པའི་རྣལ་འབྱོར་པ། རྒྱན་དུ་ཆེ་བའི་གླུ་ཞིག་ལེན། ཁྱེད་འདིར་ཚོགས་གནོད་སྦྱིན་ཕོ་མོ་རྣམས། ཡིད་མ་ཡེངས་རྣ་བའི་དབང་པོ་གཏོད་དོ། དབུས་སུ་རི་བོ་མཆོག་རབ་མཆོད་རྟེན་ལ། ལྷོ་བཻ་ཌཱུརྱ་ཡི་འོད་གསལ་བ། འཛམ་གླིང་ནམ་མཁའི་རྒྱན་དུ་ཆེ། རི་གཉའ་ཤིང་འཛིན་གྱི་འོག་རོལ་ན། ཉི་ཟླ་ཟུང་གཅིག་འོད་གསལ་བ། གླིང་བཞི་ཡོངས་ཀྱི་རྒྱན་དུ་ཆེ། ཀླུ་བྱང་ཆུབ་སེམས་ཀྱི་རྫུ་འཕྲུལ་གྱིས། ནམ་མཁའི་མཐོངས་ལས་ཆར་བབས་པ། དོག་མོ་ས་ཡི་རྒྱན་དུ་ཆེ། ཕྱི་རྒྱ་མཚོ་ཆུ་ཡིས་བླངས་པ་ལས། བར་སྣང་ཡོངས་ལ་ལྷོ་སྤྲིན་བྱུང་། ལྷོ་སྤྲིན་བར་སྣང་གི་རྒྱན་དུ་ཆེ། འབྱུང་བ་གྲུ་བཞིར་གྱི་རྟེན་འབྲེལ་གྱིས། ཡར་སྤང་རིའི་ལོགས་ལ་འཇའ་ཚོན་བཀྲ། འཇའ་ཚོན་སྤང་རིའི་རྒྱན་དུ་ཆེ། ནུབ་མ་དྲོས་མཚོ་ལས་ཆར་བབས་པས། ལྷོ་འཛམ་བུ་གླིང་གི་རྩི་ཤིང་རྒྱས། སྐྱེ་འགྲོ་ཡོངས་ཀྱི་རྒྱན་དུ་ཆེ། ང་རྣལ་འབྱོར་རི་ཁྲོད་འཛིན་པ་ལ། སེམས་སྟོང་ཉིད་བསྒོམ་པའི་ནུས་མཐུ་ཡིས། འདྲེ་གནོད་སྦྱིན་ཕོ་མོའི་ཆོ་འཕྲུལ་བྱུང་། ཆོ་འཕྲུལ་རྣལ་འབྱོར་གྱི་རྒྱན་དུ་ཆེ། ཁྱེད་ལེགས་པར་ཉོན་དང་མི་མ་ཡིན། མི་ང་ངོ་བོ་ཁྱོད་ཀྱིས་ཤེས་སམ་ཅི། ང་ངོ་ཁྱོད་ཀྱིས་མ་ཤེས་ན། ང་རྣལ་འབྱོར་མི་ལ་རས་པ་ཡིན། བྱང་སེམས་ཀྱི་མེ་ཏོག་སྟེང་ན་སྲུང་། ལུས་སྙན་པའི་དབྱངས་ཀྱི་བརྡ་སྦྱར་ན། གསང་སྔགས་བདེན་པའི་ཚིག་གིས་ཆོས་བཤད་དེ། ཕན་པའི་སེམས་ཀྱིས་གྲོགས་ཤིག་འདེབས། ཁྱོད་བྱང་ཆུབ་མཆོག་ཏུ་སེམས་བསྐྱེད་ནས། འགྲོ་བ་གཞན་དོན་མ་བྱུང་ཡང་། མི་དགེ་བཅུ་པོ་སྤངས་ནས་ནི། རང་ཞི་བདེ་ཐར་པ་ཅིས་མི་འགྲུབ། མི་ང་ཟེར་ཉན་ན་དོན་ཆེན་འགྲུབ། འཕྲལ་དམ་ཆོས་བྱས་ན་ཡུན་དུ་བདེ། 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 ཟེར་ཏེ། འོ་ད་དེ་ཚོ་ཁོང་དག་ས་མི་མ་འོ་ནི་ད་མི་མ་ཡིན་ཆོ་འཕྲུལ་སྟན་མཁན་འོ་ན་དེ་ཚོ་གི་རྒྱན་དུ་ཆེ་བ་བསྡུས་ནས་མགུར་ཟེར་ཏེ་འོ་དེ་གསུངས་ཀྱག་ཡ་ལེ། ད་དེ་ན་ཅི་འདུག་ཞུ་ན་དེ་ནི་རྗེ་སྒྲ་སྒྱུར་མར་པའི་ཞབས་ལ་འདུད། ང་ན་ཟུག་ཞབས་ལ་འདུད་ཟེར་ཏེ་བླ་མ་དེ་ནི་གསོལ་བ་བཏབ་སྟེ་ང་ན་ཟུག་རྟོགས་དཀའ་ནས་རྣལ་འབྱོར་པ་དེ་ནི་ད་རྒྱན་དུ་ཆེ་བའི་དེ་ནི་གླུ་ཞིག་ལེན་ན་གསུངས་འདུག་ཨ། དེ་ནི་ཁྱོད་རང་ཨི་ཀ་ཚོགས་པ་ནི་གནོད་སྦྱིན་ཕོ་མོ་གུན་རྣམས་ཁྱོད་རང་གུན་དེ་ནི་སེམས་མ་ཡེངས་ང་ཁྱོད་རང་གུན་ནི་དེ་ནི་རྣ་མཆོག་དེ་ཨ་ལ་ཨ་མཆོག་རྣ་མཆོག་དེ་ང་བདེ་མོ་བཅོས་ཏེ་ཉོན་གསུངས་ཏེ། དབུས་སུ་རི་བོ་མཆོག་རབ་མཆོད་རྟེན་དེ་ལ་དེ་ནི་ལྷོ་བཻ་ཌཱུརྱ་ཡི་འོད་གསལ་བ་དེ་འཛམ་གླིང་གི་ནམ་མཁའི་རྒྱན་དུ་འཆར་རོགས་ཟེར་ཚུགས་ཨ་ལ་རྒྱན་དུ་མཛེས་སོ་ཟེར་ཚུགས་ད། དེ་ན་ཚོ་ལ་ད་རི་གཉའ་ཤིང་འཛིན་གྱི་གོང་རོལ་ན་ཉི་ཟླ་སུ་བྱ་བ་ད་ཉི་རི་གཉའ་ཤིང་འཛིན་ཟེར་ན་ཕལ་ཆེར་རི་རྒྱལ་པོ་རི་རབ་ཀྱི་ཁ་ཐོག་ག་སོང་སྟེ་བ་ནི། འོ་དེའི་ཁ་རོལ་ན་དེ་ནི་ཉི་ཟླ་ཉི་མ་དང་ཟླ་བ་སོང་ཅིག་འོད་གསལ་བ་དེ་དེ་ནི་གླིང་བཞི་ཡོངས་སུ་རྫོགས་པའི་རྒྱན་དུ་རྒྱན་ཆ་ཚོགས་ཆ་རུ་གསུངས་ཏེ་འཇི་ད། དེ་ན་ཚོ་ལ་ད་ཀླུ་བྱང་ཆུབ་སེམས་ཀྱི་རྫུ་འཕྲུལ་གྱིས་དེ་ནི་ནམ་མཁའ་ནས་དེ་ནི་ཆར་པ་བབས་པ་དེ་འོ་ནི་ས་ཡི་རྒྱན་དུ་ཆ་རུ། དེ་ན་ཚོ་ལ། རྒྱ་མཚོའི་ཆུའི་རླངས་པ་དེ་བར་སྣང་ལ་དེ་ནི་དེ་སེ་བཞག་སྟེ་རྒྱ་མཚོའི་ཆུའི་རླངས་པས་བཞག་སྟེ་བར་སྣང་ལ་དེ་ནི་སྤྲིན་བྱུང་འདུག། དེའི་སྤྲིན་པོ་དེ་ནི་བར་སྣང་གི་རྒྱན་ཡིན་ནོག། དེ་ན་ཚོགས་ལ་དེ་ནི་འབྱུང་བ་དྲོད་གཤེར་རི་རྟེན་འབྲེལ་གྱི་ད་འབྱུང་བ་ཅིག་དྲོད་དང་དེ་ན་ཚོགས་ལ་རློན་པའི་རྟེན་འབྲེལ་ལས་དབང་གིས་དེ་ནི་ཁོ་དབྱར་སྤང་དང་རི་དེ་འོན་ལ་དེ་ནི་འཇའ་ཚོན་སྣ་ཚོགས་ཤར་འདུག། འོ་དེ་འཇའ་ཚོན་དེ་དེ་ནི་སྤང་དང་རི་འོན་ནི་རྒྱན་ཡིན་ནོག། དེ་ན་ཚོགས་ལ་དེ་ནི་ནུབ་མ་དྲོས་པའི་ཚོད་ལས་དེ་ནི་ཆར་པ་བབས་པ་སང་ལྷོ་འཛམ་བུ་གླིང་གི་རྩི་ཤིང་ངོ་རྒྱས་འདུག་ག་ལ། དེ་སུའི་རྒྱན་ནོག་ཟེར་ན་དེ་ནི་སྐྱེ་འགྲོ་སེམས་ཅན་ཚང་མའི་དེ་ནི་འཛམ་བུ་གླིང་འདི་ཀ་ནས་དེ་ནི་སེམས་ཅན་ཚང་མའི་རྒྱན་ཡིན་ནོག་གསུངས་འདུག། དེ་ན་ཚོ་ལ་ད་ང་རྣལ་འབྱོར་རི་ཁྲོད་ལ་བསྡད་མཁན་སེམས་སྟོང་ཉིད་སྒོམ་པའི་ནུས་པའི་སྟོབས་ཀྱིས། དེ་ནས་ད་འདྲེ་གནོད་སྦྱིན་ཕོ་མོ་ཁྱོད་རང་འོ་ནི་ཆོ་འཕྲུལ་ཚུལ་ཞིག་བྱུང་། དེའི་ཆོ་འཕྲུལ་དེ་དེ་ནི་རྣལ་འབྱོར་པ་ངའི་རྒྱན་དུ་སོང་སྟེ་ཡོད། དེ་སོང་པ་སང་ད་ཁྱོད་ཅག་འོ་ནི་རྒྱལ་ལ་བཅོས་ཏེ་ཉོན་ན་མི་མ་ཡིན་འོ་ནི་ཁྱོད་རང་འོ་ནི་རྒྱལ་ལ་བཅོས་ཏེ་ཉོན། མི་ང་ཁྱོད་རང་འོ་ནི་ངོ་ཤེས་ས་ད། གལ་ཏེ་ཁྱོད་རང་ངོ་ནས་ང་ངོ་ཤེས་ས་མེད་ན་ང་རྣལ་འབྱོར་མི་ལ་རས་པ་ཟེར་མཁན་དེ་ཡིན། དེ་ནས་བྱང་ཆུབ་ཀྱི་སེམས་དེ་བྱང་ཆུབ་སེམས་ཀྱི་མེ་ཏོག་དེ་སེམས་གཏིང་ནས་འཁྲུངས་མཁན་ཞིག་ཡིན། དེ་ན་ཚོགས་ལ་དེ་ནི་ཅིག་གླུ་སྙན་པའི་དེ་ནི་དབྱངས་ཀྱི་བརྡ་སྦྱར་ཏེ་དེ་ནི་ངག་བདེན་པའི་ཚིག་གིས་ཁྱོད་ཅག་རང་ངོ་ལ་དེ་ནི་ངས་ཆོས་ཤིག་བཤད་དེ་ཡིན་གསུངས་ཀྱང་། ཕན་པའི་སེམས་ཀྱིས་གྲོས་ཤིག་འདེབས། ངས་ཕན་སེམས་ཤིག་སྐྱེས་ཏེ་ད་ཁྱོད་ཅག་རང་ཅིག་ཕན་ནས་ན་བསམ་སྟེ་དེ་ངས་ཁྱོད་རང་ངོ་ལ་སྤེ་ར་ཞིག་ཟེར་ཡིན་གསུངས་ཀྱང་། ཁྱོད་བྱང་ཆུབ་མཆོག་ཏུ་སེམས་བསྐྱེད་ནས་ད་ཆོས་བཤད་དེ་ནོ་ཡིན། ད་ཁྱོད་ཅག་རང་བྱང་ཆུབ་མཆོག་ཏུ་སེམས་བསྐྱེད། སེམས་བསྐྱེད་དེ་ད་མ་ན་མ་ན་ཁྱོད་ཅག་རང་ད་དེ་གསུངས་ད་ཁྱོད་ཅག་རང་བྱང་ཆུབ་མཆོག་ཏུ་སེམས་བསྐྱེད་དེ་དེ་ནས་སེམས་བསྐྱེད་དེ་སེམས་ཅན་ལ་ཕན་པ་དེ་ཚོ་ཞིག་མ་བཅོས་ན་ཡང་གསུངས་ད་ཡ་མ་བཅོས་ན་ཡང་ཁྱོད་རང་མི་དགེ་བ་བཅུ་སྤངས་ཏེ་དེ་ནས་སོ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 ་ཅིག་ཕན་ཆེ་ཅིག་སོ་སོ་ལ་ཕན་ཆེ་ཟེར་དེ་ནས་ཅིག་ཐར་པ་ཞིག་ཅི་ཕན་མི་འགྲུབ་གསུངས་ཀྱང་། དེ་སོང་པ་སང་ད་མི་ངས་ཟེར་མཁན་ལ་ཁྱོད་རང་ངོ་ཉན་ན་ཁྱོད་རང་ངོ་དོན་དག་ཆེན་མོ་ཞིག་འགྲུབ་ཡིན། འོ། དེ་ནས་གནས་སྐབས་ཁྱོད་རང་ངོ་ཆོས་བཅོས་ན་དེ་ནས་ཁྱོད་རང་ངོ་རྟག་ཏུ་སྐྱིད་པ་ཞིག་ཡོང་ཡིན་གསུངས་ཀྱང་། འོ་ད་དེ་མགུར་ན་དོན་དག་མདོར་བསྡུས་ཤིག་དེ་ཚོ་ཞིག་ཡིན་གྱི་འདུག། དེ་ཚོ་གི་ཆོས་བཤད་པ་སང་། དེ་ནས་ད་དེའི་གནོད་པ་སྐྱེལ་མཁན་ནི་མི་མ་ཡིན་ཕལ་ཆེ་བ་ཞིག་རྗེ་བཙུན་མི་ལ་རས་པ་དད་པ་སོང་སྟེ་དེ་ནས་ཆོ་འཕྲུལ་ཞི་བ་བཅོས་ཏེ་ཆོ་འཕྲུལ་བསྟན་མཁན་ནོ། འོ་དེ་ནས་ཞི་བཅུག་སྟེ་དེ་ནས་ད་ཁོང་ནས་རྗེ་བཙུན་མི་ལ་རས་པ་ཞུས་ཀྱག་ད་རྣལ་འབྱོར་པ་ཉེ་རང་མ་ངོ་མཚར་ཆེ། དེ་ནས་ཁོ་ཡིན་མཁན་དེ་ང་ཞ་ བརྡ་མ་འཕྲོད་རྟགས་མ་མཐོང་པ་སང་ཏེ་ནེ་ང་ཞ་བ་ཡང་ཏེ་ནེ་ཧ་མ་གོ་བ་ཡིན་ཅེས་འདུག། ད་ཉེ་རང་ང་ཞ་བ་ནི་བར་ཆད་མི་ཅོ་ཧ་ལ། བར་ཆད་ཅོ་ན་ཉེ་རང་ཏེ་ནེ་ཅང་གནོད་པ་ནི་ཅང་ཆ་ཅེས་མི་ནུག། ཏེ་ནེ་ད་ཉེ་རང་ད་སང་སྔན་ལ་ལས་འབྲས་ཟེར་ཏེ་ནེ་ཆོས་གསུངས་པ་དེ་མ་ནེ་བཀའ་དྲིན་ཆེ། མ་བཀའ་དྲིན་ཆེན་མོ་སོང་། ད་ང་ཞ་ནི་ཁོ་བག་ཆགས་ངན་པ་བག་ཆགས་ངན་པ་དེ་མ་མཐུག་པོ་སོང་པ་སང་ཏེ་ནེ་ང་ཞའི་བློ་གྲོས་དེ་ཆུང་། དེ་སོང་པ་སང་ཏེ་ནེ་ང་ཞའི་ཅི་ཞག་ཉེ་རང་གསུང་ཁན་ནི་ཆོས་གུན་ཆོས་ཟབ་མོ་གུན་ཏེ་ནེ་སེམས་ལ་ཟིན་ཐུབ་བ་མི་རག་ག་ལ། སེམས་ལ་བོར་ཐུབ་བ་མི་རག། དེ་སོང་པ་སང་ད་ཚིག་ཉུང་ཉུང་ཞིག་ཡིན་པ་ལ་དོན་དག་ཆེན་མོ་ཡོད་ཁན་ཅིག། ཏེ་ནེ་གོ་ལས་སླ་མོ་ཡོད་ཁན་ཅིག། འོ་ཅིག་གི་ཉམས་ལེན་ཅོས་ན་ཉམས་ལེན་ཁྱེར་བདེ་བ་ཅིག། འོ་ད་ཏེ་ཟུག་གི་ཆོས་ཤིག་ཉེ་རང་སལ་ལ་མཛད་ཟེར་ཏེ་འོ་རྗེ་བཙུན་མི་ལ་རས་པ་ཞུས་ཀྱག། ཏེ་ཞུ་བ་ཅིག་ཏེ་ནེ་རྗེ་བཙུན་མི་ལ་རས་པས་ཡིན་པ་བདུན་ནི་མགུར་ཟེར་ཏེ་འོ་ཡང་ཁོ་མགུར་ཞིག་གསུང་བ་མཛད་ཀྱག་ཡ་ལེ། སྒྲ་བསྒྱུར་མར་པའི་ཞབས་ལ་འདུད། བྱང་སེམས་འབྱོངས་པར་བྱིན་གྱིས་རློབས། དོན་ལྡན་པའི་ཚིག་དང་མ་འབྲེལ་ན། གླུ་གྲེ་འགྱུར་སྙན་དབྱངས་པི་ཝང་ཡིན། ཆོས་མཐུན་དཔེ་ཡིས་མ་མཚོན་པའི། ཚིག་སྡེབ་སྦྱོར་མཁས་ཀྱང་སྒྲ་སྙན་ཡིན། ཆོས་ལག་ལེན་རྒྱུད་ལ་མི་འགེལ་ན། ང་ཤེས་སོ་ཟེར་ཡང་མགོ་སྐོར་ཡིན། དོན་སྙན་བརྒྱུད་ཀྱི་གདམས་པ་མ་བསྒོམས་ན། གནས་རི་ཁྲོད་སོང་ཡང་རང་སྡུག་ཡིན། ཕན་ངེས་པའི་དམ་ཆོས་མི་བྱེད་ན། འཕྲལ་བསོད་ནམས་རེམ་ཡང་སྡུག་ལས་ཡིན། ལས་རྒྱུ་འབྲས་ཞིབ་ཏུ་མི་བརྩི་ན། ཚིག་ཁ་ཏ་ཆེ་ཡང་སྨོན་པ་ཡིན། ཚིག་དོན་ལག་ཏུ་མི་ལེན་ན། འཕྲལ་བཤད་ལུགས་བྱས་ཀྱང་ཁྲམ་པ་ཡིན། ལས་མི་དགེ་སྤངས་ན་ངང་གིས་འགྲུབ། ལས་དགེ་བ་བསྒྲུབས་ན་ཤུགས་ལ་འགྲུབ། འགག་གཅིག་ལ་དྲིལ་ཞིང་ཉམས་སུ་ལོངས། ཚིག་མང་པོ་བཤད་པས་ཕན་པ་ཆུང་། དོན་དེ་བཞིན་ཉམས་སུ་ལེན་འཚལ་ལོ། དོན་དེ་བཞིན་ཉམས་སུ་ལེན་འཚལ་ལོ། འོ་ད་དེ་ཚོ་ཁོང་ཡིན་པ་བདུན་ནི་མགུར་དེ་གསུང་བ་མཛད་ཀྱག། ད་དེ་ཟེར་ན་ཅི་གསུངས་འདུག་ཀྱག་ཞུ་ན། སྒྲ་བསྒྱུར་མར་པའི་ཞབས་ལ་འདུད། བླ་མ་དེ་ནི་གསོལ་བ་བཏབ་སྟེ། དེ་ནས་བྱང་སེམས་འབྱོངས་པར་བྱིན་གྱིས་རློབས་ཟེར། དོན་ལྡན་པའི་ཚིག་དང་གལ་ཏེ་མ་འབྲེལ་ན། ཨ་ལ། འོ་དེ་ནི་གླུ་མ་ནི་གྲེ་བ་བདེ་མོ་ཞིག་མ་སྙན་པོ་ཞིག་ཡོད་ན་ཡང་པི་ཝང་ཙོགས་ཡིན་གསུངས་ཀྱག། ཆོས་མཐུན་དཔེ་ཡིས་གལ་ཏེ་མཚོན་མ་ཐུབ་ན། ཆོས་དང་མཐུན་པའི་དཔེ་ཞིག་གིས་ང་དང་མཚོན་མ་ཐུབ་ན། དེ་ནི་ཚིག་སྡེབ་སྦྱོར་མ་མཁས་པ་ཞིག་གི་སྒོ་ནས་བཤད་ན་ཡང་དེ་སྒྲ་སྙན་པོ་ཙམ་ཡིན་མ་གཏོགས་དེ་ཅང་ཕན་ཐོགས་མེད་གསུངས་ཀྱག། ཆོས་ལག་ལེན་རྒྱུད་ལ། ཆོས་དེ་སོ་སོའི་ཉམས་ལེན་བཅོས་ཏེ་རྒྱུད་ལ་བཀལ་མ་ཐུབ་ན། དེ་ནི་ངས་ཤེས་ས་ཡོད། ངས་ཆོས་ཤེས་ས་ཡོད་ཟེར་ན་ཡང་ཁོ་མི་མགོ་སྐོར་བཏང་ཅེས་ཟེར། ཁོ་མི་མགོ་སྐོར་བཏང་ཡིན་འགྲོ། སོ་སོ་མགོ་སྐོར་བཏང་ཡིན་འགྲོ། ད་ལྟ་མགོ་སྐོར་ཅིག་མ་གཏོགས་འོ་དེ་ཅང་ཕན་ཐོགས་མེད་གསུངས་ཏེ་འདི་ལྟ། དོན་ནི་སྙན་བརྒྱུད་ཀྱི་གདམས་ངག་དེ་སོ་སོ་ཡོད་དེ་དེ་མ་བསྒོམས་ན་དེ་ནི་ཅིག་གནས་རི་ཁྲོད་ལ་བསྡད་ན་ཡང་དེ་ནི་སོ་སོ་ཅིག་སྡུག་བསྔལ་མྱོང་ཅེས་ཤིག་མ་ནེ། དཀའ་ངལ་བར་དུ་མྱོང་ཅེས་ཤིག་མ་ནེ། དེ་ཅང་ཕན་མི་ཐོགས་གསུངས་འདུག། ད་ཕན་ངེས་པའི་དམ་པའི་ཆོས་ཤིག་གལ་ཏེ་མ་བཅོས་ན་ལ། གང་ལྟར་ཕན་ཅེས་སི་དམ་པའི་ཆོས་ཤིག་མ་བཅོས་ན། དེ་ནི་གནས་སྐབས་སུ་དེ་ནི་ཅིག་བརྩོན་འགྲུས་དྲག་པོ་ཞིག་བཅོས་ན་ཡང་དེ་སོ་སོ་སྡུག་བསྔལ་ལས་དེ་ནི་ལས་ཤིག་ཡིན་ནོག་མ་གཏོགས་པ་གི་དེ་ཅང་ཕན་ཐོགས་མེད་གསུངས་འདུག། ལས་རྒྱུ་འབྲས་ང་དང་ཞིབ་ཏུ་ཞིབ་མོ་བཅོས་ཏེ་ང་དང་མི་བརྩི་ན། ཞིབ་མོ་བཅོས་ཏེ་ཟེར་ན་ང་དང་དགེ་བ་ཆུང་ཆུང་ཡིན་ན་བསགས། སྡིག་པ་ཕྲ་མོ་ཡིན་ན་སྤང་། དེ་ཟུག་བཅོས་ན་ད་ལས་འབྲས་ཞིབ་ཏུ་བརྩིས་ཏེ་ནོག་པ། ད་དེ་ཟུག་མ་བཅོས་ན་ལས་འབྲས་ང་དང་ཞིབ་ཏུ་མ་བརྩི་ཡ་ནོག། དེ་སོང་པ་དང་དེ་ཟུག་གི་ལས་འབྲས་སུ་དེ་ནི་ང་དང་ཞིབ་ཏུ་མ་བརྩིས་ན། ཚིག་ནི་ཅིག་མ་སྤེ་ར་ཆེན་མོ་ཞིག་བཏང་ཡོད་ན་ཡང་དེ་ཀུན་ཅིག་སྨོན་པ་ཙམ་ཞིག་ཡིན་མ་གཏོགས་ཡང་དེ་ཙམ་ཅང་ཕན་ཐོགས་མེད་གསུངས་འདུག། ཚིག་དོན་ལག་ཏུ་མི་ལེན་ན། འཕྲལ་བཤད་ལུགས་བྱས་ཤིང་ཁྲམ་པ་ཡིན་གསུངས་འདུག། ད་ཚིག་ནི་བཤད་པའི་ནང་བཞིན་དེ་ནི་ང་དང་ཅིག་དེ་སི་དོན་དེ་ང་དང་ཉམས་ལེན་མ་བཅོས་ན་དེ་ནི་ཅིག་གནས་སྐབས་བཤད་མཁས་པ་ཞིག་དེ་ཟུག་ཞིག་ཡོད་ན་ཡང་ཁོ་ཁྲམ་པ་ཞིག་ཡིན་མ་གཏོགས་པ་གི་དེ་ནི་དེ་སི་ཅང་ཕན་མི་ཐོགས། དེ་ན་ཙོགས་ལ་དེ་ནི་ལས་མི་དགེ་བ་སྤང་ཐུབ་ན། དགེ་བ་ངང་གིས་འགྲུབ་ཐུབ་པིན་གསུངས་འདུག། ལས་དགེ་བ་སྒྲུབ་ཐུབ་ན་དེ་ནི་དེ་ཟིན་འབྲས་བུ་ཙོགས་དེ་ནི་ཁོ་ཤུགས་ལ་འགྲུབ་ཆ་ནོག། དེ་སོང་པ་སང་ད་ཁྱོད་རང་ངོས་ནས་དེ་ནི་འགག་གཅིག་ལ་དྲིལ་ཉམས་སུ་ལོངས་གསུངས་འདུག། འགག་གཅིག་ལ་དྲིལ་ཟེར་ན་ད་ང་ད་ཅིག་ཙབ་ཙོབ་མང་པོ་མ་བཅོ་ཨ། ཉམས་ལེན་ཡིན་ཟེར་ཏེ་ཙ་ག་ཙི་གི་མང་པོ་ཞིག་བཅོས་མ་ད་ར་ཁོ་རང་ཅི་ཡིན་ན་གཅིག་ཉམས་སུ་ལེན་ཏེ་དེ་མཐར་འཁྱོལ་པོ་ཞིག་ཉམས་སུ་ལེན་གསུངས་འདུག། ཚིག་མང་པོ་བཤད་པས་ཕན་པ་ཆུང་། དེ་ཡང་ད་ཁྱོད་རང་ངོས་ནས་ཅིག་ཆོས་མང་པོ་ཞིག་ཅིག་ཚིག་མང་པོའི་སྒོ་ནས་བཤད་ན་ཅང་ཕན་ཆེ་ཅིག་མེད་ཀྱག། དེ་སོང་པ་སང་ཁྱོད་རང་ངོས་ནས་ཅི་ཤེས་མཁན་པོ་དེ་ན་དེ་ནི་མཐར་འཁྱོལ་པོ་ཞིག་བཅོས་ཏེ་ཁྱོད་རང་ངོས་ནས་ཉམས་ལེན་བཅོ་གསུངས་ཏེ། ད་དེ་ཚོ་གི་ཆོས་གསུང་བ་མཛད་ཀྱག་པ་ཡིན་པ་དེ་ནི་མགུར་ཟེར་མཁན་དེ། དེ་ནི་ད་དེ་གི་ཆོས་ཞུ་མཁན་དེ་ཀུན་ཚང་མ་དེ་ནི་མི་མ་ཡིན་དེ་ཀུན་ཚང་མ་རྗེ་བཙུན་མི་ལ་རས་པ་དེ་ནི་དད་པ་སྐྱེས་ཏེ་འོ་ཕྱག་ཕུལ་ཏེ་སྐོར་བ་སྐོར་ཏེ་ཚང་མ་སོ་སོ་རང་རང་གནས་སུ་སོང་ཀྱག། ཡིན་ནའང་ད་དེའི་ཀུན་ནི་ནང་ནས་གཙོ་བོ་དེ་ཡང་ཁོ་རང་འཁོར་ཁ་ཅིག་ཁྲིད་དེ་ཡང་སླར་ཡང་ཡང་སྐྱར་ལོག་སྟེ་ཡོང་ཟེར་དེ་ནས་ཡང་ཆོ་འཕྲུལ་བསྟན་ཀྱག་རྗེ་བཙུན་མི་ལ་རས་པ། ཆོ་འཕྲུལ་བསྟན་པ་སང་ད་ཡང་རྗེ་བཙུན་མི་ལ་རས་པའི་རྒྱུ་འབྲས་སི་ཆོས་ཤིག་གསུང་དགོས་ཤེས་འདུག་དགོངས་ཏེ་ཡང་མགུར་ཅིག་གསུང་བ་མཛད་ཀྱག། དྲིན་ཅན་མར་པའི་ཞབས་ལ་འདུད་དོ། ཁྱོད་ད་དུང་ཉོན་དང་མི་མ་ཡིན། ལུས་མཁའ་ལ་རྒྱུ་བ་ཐོགས་པ་མེད། སེམས་ངན་བག་ཆགས་རྒྱུད་ལ་དད། ཉོན་མོངས་ཀྱི་མཆེ་བ་གཞན་ལ་རྔམ། གཞན་སྡུག་གི་སྡིག་པ་རང་ཉིད་མནར། རྒྱུ་འབྲས་ཀྱི་བདེན་པ་དོར་ས་མེད། རྣམ་སྨིན་ནུས་པས་གཏོང་མི་སྲིད། ཁྱོད་རང་གིས་རང་ཉིད་མནར་དང་བསད། ཨ་ཙ་མ་ཡི་དྭགས་ཀྱི་འཁྲུལ་བ་ལ། ཡི་རེ་མུག་ལས་ངན་གྱི་ནུས་པ་ལ། འདི་འདྲར་རང་བསམ་ན་སྙིང་རླུང་ལྡང་། ཁྱོད་སྔོན་ཡང་ལས་ངན་བསགས་བསགས་པས། ད་དུང་ལས་ངན་གསོག་སྙིང་འདོད། སྲོག་གཅོད་ཀྱི་སྡིག་པ་ཟིན་པ་ཡིས། ཟས་སུ་ཤ་དང་ཁྲག་ལ་དགའ། ལས་སུ་འགྲོ་བའི་སྲོག་གཅོད་པ། རིགས་དྲུག་གི་ནང་ན་ཡི་དྭགས་ལུས། སྡིག་ལས་སྤྱད་པས་ངན་འགྲོར་ལྷུང་། ཨ་རེ་ཕངས་ཆོས་ལ་སྣང་བ་འགྱུར། རེ་དོགས་མེད་བདེ་བ་མྱུར་དུ་འགྲུབ། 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 རེ་དོགས་མེད་བདེ་བ་མྱུར་དུ་འགྲུབ་གསུངས་ཏེ། ད་ཡང་ཁོང་དེ་ཚོ་ཡི་ཡང་རྒྱུ་འབྲས་སི་ཆོས་ཤིག་གསུང་བ་མཛད་ཀྱག། ད་དེ་ནི་དྲིན་ཅན་མར་པའི་ཞབས་ལ་འདུད་ཟེར་ཏེ་བླ་མ་དེ་ནས་ཕྱག་ཕུལ་ཏེ། ད་ཁྱོད་ད་དུང་ཉོན་ནའང་མི་མ་ཡིན་ཀུན། དེ་ནས་ལུས་མཁའ་ལ་རྒྱུ་བ་ད་ཁྱོད་རང་ལ་ཐོགས་པ་མེད་ཀྱག་ག་ལ། ད་ཁྱོད་རང་ལུས་མ་ནི་ཐོགས་པ་མེད་ཀྱག་ག་ཆེ་ན་ཐོགས་པ་ཞིག་མ་ནི་མེད་ཀྱག། བསམ་པ་ཟེར་ན་ནི་དེ་ནི་བསམ་པ་ངན་པ་བག་ཆགས། བསམ་པ་ངན་པའི་བག་ཆགས་དེ་དེ་ནི་རྒྱུད་ལ་མ་མཐུག་པོ་ཡོད་མཁན་ཅིག། ཉོན་མོངས་པའི་དེ་ནི་མཆེ་བ་དེ་ཟེར་ཁྱོད་རང་གཞན་ལ་རྔམ་སྟེ་དེ་ནི་གཞན་མ་འོང་སྡུག་བསྔལ་བཏང་། གཞན་མ་འོང་ལ་སྡུག་བསྔལ་བཏང་ཅེས་ཟེར་བཞག་སྟེ་དེ་ནི་ཁྱོད་རང་འོང་སྡིག་པ་བསགས། སྡིག་པ་བསགས་པ་དེ་ལ་བརྟེན་ཏེ་ཁྱོད་རང་དེ་ནི་ད་དམྱལ་བ་ལ་སོགས་པ་དེ་སྐྱེས་པ་སང་ཁྱོད་རང་དེ་ནི་སྡུག་བསྔལ་མྱོང་སྟེ་ནོག། ཁྱོད་རང་སྡུག་བསྔལ་བཏང་སྟེ་ནོག། དེ་སོང་པ་སང་ད་རྒྱུ་འབྲས་སི་བདེན་པ་དེ་ལས་རྒྱུ་འབྲས་སི་ད་ཁོ་ཅིག་གི་རྒྱུ་ཡོད་ན་འབྲས་བུ་འབྱུང་ཅེས་སི་བདེན་པ་ཞིག་ཡོད་ཀྱག། དེ་མ་ནི་དོར་ས་ཞིག་མེད་ཀྱག། ད་ཁྱོད་རང་སྡིག་པ་ཞིག་བསགས་ན་དེ་ནི་དེ་སི་རྣམ་སྨིན་འོ་སྡུག་བསྔལ་མྱོང་ཅེས་པོ་མ་ནི་དོར་ཅེས་མེད་ཀྱག། རྣམ་སྨིན་ཁོ་རང་ནུས་པ་དེ་ཁྱོད་རང་དུས་ནམ་ཡང་འོ་ཐར་པ་བཏང་མ་ནོག། ཨ་ལ་ཐར་པ་བཏང་སྲིད་ཅེས་མ་ནོག། དེ་ནི་ཁྱོད་རང་དེ་ནི་ཅི་བྱ། སྡུག་བསྔལ་བཏང་སྟེ་ཁྱོད་རང་སྡང་བ་བཅོས་ཏེ་ཡིན་ནོག། དེ་སོང་པ་སང་ད་སྙིང་རེ་རྗེ། ཨ་ཁ་ཁ་སྙིང་རེ་རྗེ་ཨ་ཙ་མ་ཡི་དྭགས་ཀྱི་འཁྲུལ་པ་ལ་ཟེར་ཏེ། སྡིག་པ་རེ་ཡི་དྭགས་ཀྱི་འཁྲུལ་པ་ལ། དེ་ནི་ང་སེམས་སྐྱོ་ར། ཁྱོད་རང་ངོས་ནས་དེ་ནི་ལས་ངན་པའི་ནུས་པ་ལ། འོ་དེ་ཀུན་ལ་ཅིག་བསམ་བློ་བཏང་ང་ཅིག། ང་རང་ཡང་དེ་ནི་སྙིང་རླུང་ལྡང་ང་ར། འོ་དེ་ནི་ཁྱོད་སྔོན་ལ་ཡང་དེ་ནི་ཁྱོད་རང་ངོས་ནས་ལས་ངན་པ་བསགས་ཏེ། ད་རུང་ཡང་དེ་ཁྱོད་རང་ངོས་ནས་དེ་ནི་ལས་ངན་པ་བསགས་སྙིང་བྲོ་བ་ར། དེ་ནི་ཅིག་གི་གསོད་གཅོད་ཟེར་ཙོགས་དེ་ཙོགས་ཟེར་དེ་ནི་སྡིག་པའི་ལས་ ཟིན་ན་ཅིག་དེ་ནས་ཅིག་ཁྱོད་རང་ངོ་ནས་ཁར་ཇི་ནི་ཅི་ཞག་ཤ་དང་ཁྲག་ལ་དགའ་བ་དེ་ཚོ་ཞིག་ཁྱོད་རང་ངོ་ནས་ལས་ནི་དེ་ནི་འགྲོ་བ་སེམས་ཅན་སྲོག་གཅོད་ཅིང་། ད་ཁྱོད་རང་ངོ་འགྲོ་བ་རིགས་དྲུག་གི་ནང་ནས་ཁྱོད་རང་ངོ་ནས་ཡི་དྭགས་ཀྱི་ལུས། དེ་ནི་ཁྱོད་རང་ངོ་ནས་སྡིག་པའི་ལས་སྤྱོད་པ་སང་དེ་ནི་ཁྱོད་རང་ངོ་ཡང་བསྐྱར་དེ་ནི་ཅིག་དམྱལ་བ་ཡི་དྭགས་འོ་ད་དུད་འགྲོ་ཟེར་ཙོགས་དེ་ཙོགས་སེ་ངན་འགྲོ་ལྟུང་བ་ནོག། དེ་སོང་པ་སང་ད་ཁྱོད་རང་དེ་འུ་དེ་ཙོགས་བཅོས་ཏེ་མ་ཕངས་པོ་ཡིན་ནོག། དེ་སོང་པ་སང་ཁྱོད་རང་ངོ་ནས་ཅི་བྱ་སྣང་བ་དེ་ཁྱོད་རང་ངོ་ནས་ཆོས་ལ་བསྒྱུར་ཨ་ལ། དེ་ནི་དེ་ཙོགས་ཆོས་ལ་བསྒྱུར་ཐུབ་ན་དེ་ནི་ཁྱོད་རང་ངོ་ན་ཅིག་མ་ནས་དོགས་པ་མེད་ད། དེ་ཁྱོད་རང་ངོ་ན་བདེ་བ་མྱུར་དུ་འགྲུབ་ཐུབ་ཡིན། བདེ་བ་མྱུར་དུ་མྱོང་ཐུབ་ཡིན་གསུངས་ཀྱང་། གསུངས་པ་སང་དེ་ནི་ཁོང་ནས་ད་རྗེ་བཙུན་མི་ལ་རས་པ་ཞུས་ཀྱང་མི་མང་ནང་ད་ཁྱོད་རང་ཆོས་བཤད་ཅེས་ལ་མ་མཁས་པ་འདུག་པ། ཡིན་ན་ཡང་ཁྱོད་རང་བཤད་མཁན་ནང་བཞིན་ཁྱོད་རང་ཉམས་ལེན་ཉམས་སུ་བླང་ཅེས་ཟེར་དེ་ནི་ཁྱོད་རང་གདེང་ཅི་ཞིག་ཡོད་ཨ་ལ། ཁྱོད་རང་ཉམས་སུ་བླངས་པས་ད་འབྲས་བུ་ཙོགས་ཟེར་ན་ད་གདེང་ཙོགས་སེམས་པ་དེ་ཡིད་ཆེས་ཙོགས་ཅི་ཡོད་ཟེར་ཙོགས། དེ་རྗེ་བཙུན་མི་ལ་རས་པས་ཡང་གདེང་ཚད་དང་ལྡན་པའི་མགུར་ཞིག་གསུང་བ་མཛད་ཀྱང་། ཙན་དན་མར་པའི་ཞབས་ལ་འདུད་དོ་ང་། དོན་དམ་རྟོགས་པའི་རྣལ་འབྱོར་པ། གཞི་སྐྱེས་སྐྱེ་མེད་ངང་ལ་གདེང་བཅས་ན། ལམ་འགག་མེད་ཀྱི་རྩལ་ཁ་རིམ་གྱིས་རྫོགས། ཐབས་སྙིང་རྗེ་ཆེན་པོ་བརྡ་སྦྱར་ན་སྟོན། ཆོས་ཉིད་ཀྱི་ཀློང་ན་དབྱངས་ཤིག་ལེན། ཁྱོད་ལ་ངན་སྒྲིབ་གཡོགས་མཐུག་པོ་ཡིས། ངེས་དོན་གྱི་གནས་ལུགས་མི་གོ་སྟེ། དྲང་དོན་གྱི་ཆོས་ཤིག་ད་དུང་འཆད། སྔོན་ཐམས་ཅད་མཁྱེན་པ་སངས་རྒྱས་ཀྱི། བཀའ་དྲི་མ་མེད་པའི་མདོ་རྒྱུད་ལ། ལས་རྒྱུ་འབྲས་ཀྱི་ཆོས་ལ་ནན་ཏན་གསུངས། དེ་འགྲོ་བ་ཀུན་གྱི་གཉེན་གཅིག་པུ། དོན་མི་བསླུ་ངེས་པའི་བདེན་ཚིག་ཡིན། རྗེ་བྱམས་པའི་གསུང་ལ་ཁྱོད་ཀྱང་ཉོན། ང་ཉམས་རྒྱུ། ང་ཉམས་རྒྱུད་ལ་སྦྱངས་པའི་རྣལ་འབྱོར་འདི། ཕྱི་འཁྲུལ་སྣང་གི་གེགས་ལ་ཕར་བལྟས་པ། སེམས་སྐྱེ་མེད་ཀྱི་ཆོ་འཕྲུལ་ཡིན་པར་གོ། ནང་རིག་པའི་སེམས་ལ་ཚུར་བལྟས་པ། རྩ་བྲལ་གྱི་སེམས་ཉིད་ཡེ་ནས་སྟོང་། དེ་བླ་མ་བརྒྱུད་པའི་བྱིན་རླབས་དང་། རང་གཅིག་པུར་བསྒོམས་པའི་ཡོན་ཏན་གྱིས། རྗེ་ནཱ་རོ་ཆེན་པོའི་བརྒྱུད་པ་སྟོད། དོན་མ་ནོར་རྒྱལ་བའི་དགོངས་པ་བསྒོམ། ཐབས་ཟབ་མོ་རྒྱུད་སྡེའི་དགོངས་པ་རྣམས། བླ་མ་རྗེ་ཡི་རྣལ་གྲོལ་ཏེ། ལམ་བསྐྱེད་རྫོགས་བརྟན་པར་བསྒོམས་པའི་མཐུས། ནང་རྩ་ནས་རྟེན་འབྲེལ་ཤེས་པའི་ཕྱིར། ཕྱི་འཁྲུལ་སྣང་གི་གེགས་ལ་ང་མི་འཇིགས། ངེད་བྲམ་ཟེ་ཆེན་པོའི་བརྒྱུད་པ་ལ། དཔལ་ནམ་མཁའ་ལྟ་བུའི་རྣལ་འབྱོར་མང་། ཡིད་གཉུག་མའི་དོན་ལ་སྦྱང་སྦྱང་ངས། འཁྲུལ་སྣང་གི་དྲན་པ་དབྱིངས་སུ་ཡལ། གནོད་བྱ་དང་གནོད་བྱེད་ངས་མ་མཐོང་། ཆོས་སྡེ་སྣོད་ཀྱི་གསུང་རབ་ཞལ་ཆེ་ཡང་། དོན་དེ་ལས་མེད་པར་བློ་ཐག་ཆོད་གསུངས་པས། འོ་ད་དེ་ཚོ་གི་མགུར་ཅིག་གསུངས་པ་དེ་ཀ་ཡ། ད་དེ་ནང་ལ་ཅི་འདུག་ཞུ་ན་ད་ཙན་དན་མར་པའི་ཞབས་ལ་འདུད་ཟེར་ཏེ་བླ་མ་ཕྱག་ཕུལ་ཏེ་དེ་ནི་ང་དོན་དམ་པ་རྟོགས་མཁན་ནི་རྣལ་འབྱོར་པ། དེ་ནི་གཞི་སྐྱེ་བ་མེད་པའི་ངང་དེ་ཡ་གདེང་བོར་ཏེ་དེ་ནི་ལམ་འགག་མེད་ཀྱི་རྩལ་ཁ་དེ་རིམ་གྱིས་རྫོགས་མཁན། ཐབས་སྙིང་རྗེ་ཆེན་པོ་བརྡ་སྦྱར་ཏེ་དེ་ནི་དོན་ཆོས་ཉིད་ཀྱི་ཀློང་ནས་དབྱངས་ཤིག་ཁྱོད་ཅག་འོ་ན་ལེན་ནས་གསུངས་ཀྱང་། དེ་ནི་ཁྱོད་ཅག་ལས་ངན་སྒྲིབ་གཡོགས་མཐུག་པོ་ཡིས་བཞེས་ཏེ་དེ་ནི་ངེས་དོན་ནི་གནས་ལུགས་དེ་ཁྱོད་རང་འོ་ན་བཤད་ན་ཡང་ཁྱོད་རང་འོ་ན་ཧ་གོ་ཅི་ཞིག་མེད་ཀྱག། དེ་སོང་པ་དང་ཁྱོད་རང་འོ་ན་དྲང་དོན་ནི་ཆོས་ཤིག་ད་རུང་ངས་བཤད་དེ་གསུངས་ཀྱག། དེ་ནི་སྔོན་ཐམས་ཅད་མཁྱེན་པ་སངས་རྒྱས་སི་བཀའ་དྲི་མ་མེད་པའི་ད་མདོ་རྒྱུད་དེ་འོ་ནང་ནས་ལས་རྒྱུ་འབྲས་སི་ཆོས་དེ་ནན་ཏན་བཅོས་ཏེ་དེ་ནི་ཡང་ནས་ཡང་དུ་གསུངས་ཏེ་ཡོད་ཀྱག་ཨ་ལ། ཁོ་མདོ་ཡིན་ན་ཡིན་འགྲོ་རྒྱུད་ཡིན་ན་ཡིན་འགྲོ་མདོ་རྒྱུད་ག་ནས་ཡིན་ན་ཡང་དེ་ནི་ལས་འབྲས་སི་ཆོས་དེ་མ་གལ་ཆེན་མོ་བཅོས་ཏེ་གསུངས་ཏེ་ཡོད་ཀྱག། དེ་སོང་པ་སང་དེ་འགྲོ་བ་སེམས་ཅན་ཚང་མས་ད་ཅིག་མགོན་དང་དཔུང་གཉེན་ཟེར་ཚོ་དེ་འོ་ལས་འབྲས་སི་ཆོས་དེ་ཡིན་ནོག་གསུངས་འདུག་ཨ། ལས་འབྲས་ཆོས་དེ། དེ་སོང་པ་སང་ད་དོན་མི་བསླུ་བ་ངེས་པའི་བདེན་ཚིག་ཡིན་ཟེར་ཏེ་ད་དེ་ངེས་ཅིག་བསླུ་བ་མེད་པའི་བདེན་ཚིག་ཞིག་ཡིན། དེ་སོང་པ་སང་བདེན་ཚིག་ཞིག་ཡིན་ནོག། དེ་སོང་པ་སང་དེ་ནི་སངས་རྒྱས་སི་གསུང་ལ་ཁྱོད་རང་ཡང་ཉོན་གསུངས་ཀྱག། ང་ ཉམས་རྒྱུད་ལ་སྦྱངས་པའི་རྣལ་འབྱོར་འདི་དེ་ནི་ཕྱི་ཕི་ལོག་གི་ད་འཁྲུལ་སྣང་ཅིག་དེ་ཁྱོད་རང་ཁྱོད་རང་ངོས་ནས་དེ་ཆོ་འཕྲུལ་ལྟར་མཁན་དེ་ཡ་ལྟ་ཅིག་ངས་ཅི་མཐོང་འདུག་ཟེར་ན་ང་རང་སེམས་སྐྱེ་མེད་དེ་ཆོ་འཕྲུལ་ཡིན་པ་ཞིག་མཐོང་འདུག་མ་གཏོགས་པ་གི་ཁྱོད་རང་ངོས་ནས་གནོད་པ་རྒྱག་མཁན་ཞིག་མཐོང་བ་མི་ནུག་ང་རང་གི་སེམས་དེ་ལྟ་ཅི་ག་ལ། དེ་ནི་ཁོ་གཞི་མེད་རྩ་བྲལ་ལས་སེམས་སྟོང་པ་ཞིག་མ་གཏོགས་མཐོང་མི་ནུག་དེའི་འོན་དེ་ནི་བླ་མའི་བརྒྱུད་པའི་བྱིན་རླབས་དང་ང་རང་གཅིག་པུ་བསྒོམས་པའི་ཡོན་ཏན་ནི་བཞག་སྟེ། དེ་ནི་རྗེ་ནཱ་རོ་པའི་བརྒྱུད་པའོ། བརྒྱུད་པའི་དེ་ནི་བླ་མ་འོ་ནི་ང་དང་རྟོགས་ཏེ་ཡིན་ནོག་དོན་མ་ནོར་བ་དེ་ནི་སངས་རྒྱས་སི་དགོངས་པ། སྒོམ། དེ་ན་ཚོ་ལ་ད་ཐབས་ཟབ་མོ། ནཱ་རོ་ཆོས་དྲུག་ལ་སོགས་པའི་གི་ཐབས་ཟབ་མོ། རྒྱུད་སྡེ་ཡི་དགོངས་པ་རྣམས། བླ་མ། དེ་ནས་བླ་མ་མར་པ་ཁོང་གི་གནད་ཀུན་བཀྲོལ་ཏེ་ཨ་ལ་དོན་དག་ཀུན་བཀྲོལ་ཏེ། དེ་ནས་ལམ་བསྐྱེད་རིམ་དང་རྫོགས་རིམ། དེ་ཀུན་ལ་དེ་ནི་སྒོམ་པ་ཉམས་ལེན་བཅོས་མཁན་ནི་མཐུ་ལ་བརྟེན་ཏེ་དེ་ནི་ཅིག་ནང་རྩ་ཡི་རྟེན་འབྲེལ་ཨ་ལ། ནང་རྩ་ཡི་རྟེན་འབྲེལ་ངས་ཤེས་ས། ནང་རྩ་ཡི་རྟེན་འབྲེལ་ངས་ཤེས་པ་སང་དེ་ནི་ངས་ཕྱི་འཁྲུལ་སྣང་ངི་དེ་ནི་བགེགས་ཁྱོད་ཅག་ང་མི་འཇིགས་ག་ལ། ང་འཇིགས་ཅེས་མེད་ར། དེ་ནི་ང་ཅག་བྲམ་ཟེ་ཆེན་པོའི་བརྒྱུད་པ། བྲམ་ཟེ་ཆེན་པོའི་བརྒྱུད་པ་ཟེར་ན་ས་ར་ཧ། གྲུབ་ཐོབ་ས་ར་ཧའི་བརྒྱུད་པ་དེ་ཡང་བྲམ་ཟེ་ཆེན་པོའི་བརྒྱུད་པ་ཟེར་དོ། བརྒྱུད་པ་ལ་དེ་ནི་དཔལ་ནམ་མཁའ་ལྟ་བུའི་རྣལ་འབྱོར་མང་པོ་ཡོད་ཨ་ལ། ཡིད་གཉུག་མའི་དོན་ལ་སྦྱངས་སྦྱངས་ནས་དེ་ནི་འཁྲུལ་སྣང་གི་དྲན་པ་དབྱིངས་སུ་ཡལ། འཁྲུལ་སྣང་གི་ད་ཉེ་ཆར་ཁྱོད་ཀྱི་ཆོ་འཕྲུལ་ལྟ་ག་ཚོ་དེ་སོ་སོའི་འཁྲུལ་སྣང་གི་དྲན་པ་དབྱིངས་སུ་ཡལ་ཏེ་མེད། གནོད་བྱ་དང་གནོད་བྱེད་འོ་ང་ཞིག་མཐོང་བ་མེད་ད། གནོད་བྱ་ཨི་ཟུག་ཞིག་འདུག་གནོད་བྱེད་ཨི་ཟུག་ཞིག་འདུག་ཟེར་ཏེ། འོ་ང་ཞེ་གཉིས་སུ་དེ་ཟུག་ཞིག་མཐོང་བ་མེད། ད་ཆོས་སྡེ་སྣོད་གསུང་རབ་ཚང་མ་ཞལ་ཕེས་ཏེ་ལྟ་ན་ཡང་ད་ངས་དག་ས་བཤད་མཁན་ནི་དོན་ཨི་སང་ལྷག་ས་ཅིག་མ་ནས་མེད་མཁན་བོ་དེ་ནས་འོ་ཐེ་ཚོམ་ཆོད་དེ་ཡིན་གསུངས་འདུག་ཨ། ད་དེ་ཟུག་གི་གསུང་བ་ཅིག་དེ་ནས། ད་ཅི་གནོད་པ་སྐྱེལ་མཁན་ནི་ད་མི་མ་ཡིན་འཁོར་དང་བཅས་པ་ཚང་མས་ཁོ་རང་ངོས་ནས་ཐོ་བརྡུང་ཕུད་དེ་དེ་ནས་རྗེ་བཙུན་མི་ལ་རས་པ་ཕྱག་བསྐོར་བསྐོར་བ་མང་པོ་བསྐོར་ཏེ་འོ་དེ་ནས་ཟླ་བ་གཅིག་གི་རིང་དེ་ནས་ངས་ཉེ་རང་འཚོ་བ་ཕུལ་ཡིན་ཟེར་ཏེ་དེ་ནས་ཚང་མ་འཇའ་ཡལ་བ་ནང་བཞིན་ཡལ་སོང་ཀྱག་དེ་ནས་ཐོ་རེ་སྔ་མོ་ད་ཉི་མ་ཤར་ར་ཅིག་ད་འོ་དེ་གནོད་པ་སྐྱེལ་མཁན་འོ་ཡང་ཅི་ཟེར། རྒྱན་བཟང་པོ་བཏགས་ཏེ། འོ་ད་ཁོང་འཁོར་མང་པོ་ཁྲིད་དེ་རྗེ་བཙུན་མི་ལ་རས་པ་སྐུ་མདུན་ལ་སླེབས་ཀྱག་དེ་ནས་རྗེ་བཙུན་མི་ལ་རས་པ་ད་རྒུན་ཆང་ལ་སོགས་པའི་ཆང་མང་པོ་དང་། དེ་ཡང་དེ་ནས་ཅིག་ད་རྒུན་ཆང་ཟེར་ན་ང་དང་རྒུན་འབྲུམ་མི་ཆང་། འོ་ད་དེ་ལ་སོགས་པའི་དེ་ནས་ཆང་མང་པོ་དེ་ཡང་ཅིག་རིན་པོ་ཆེའི་སྣོད་དུ་བཀང་སྟེ། དེ་ནས་འབྲས་ཆན་ལ་སོགས་པའི་དེ་ནས་ཅིག་ཟས་སྣ་མིན་སྣ་ཚོགས། དེ་ཡང་གཞོང་པ་གཞོང་པ་མང་པོ་བཀང་སྟེ་དེ་ནས་འོ་རྗེ་བཙུན་ལ་ཕུལ་ཏེ། ད་ཕྱིན་ཆད་དེ་ནས་ང་ཞེ་འོ་ཉེ་རང་ངི་བཀའ་ཅི་གསུང་བཀའ་ནང་བཞིན་སྒྲུབ་ཡིན་ཟེར་ཏེ་དེ་ནས་ཕྱག་བསྐོར་བསྐོར་བ་བསྐོར་ཏེ་དེ་ནས་ཚང་མ་ཡང་འཇའ་ཡལ་བ་ལྟར་དུ་འོ་ཡལ་སོང་ཀྱག་དེ་ནི་ད་དེ་དག་ས་གནོད་པ་སྐྱེལ་མཁན་འོ་ད་དེ་རྒྱལ་པོ་ཐང་འགྲེམ་ཟེར་ཏེ་ཟེར་ར་ཅིག་ད་དེ་མིང་ང་རྒྱལ་པོ་ཐང་འགྲེམ་ཟེར་ར་ཅིག་འདུག་དེ་ནི་ལྷ་ཆེན་པོ་ཚོགས་ཀྱི་བདག་པོ་ཡང་ཡིན་ནོག་ཟེར་ཏེ་ཟེར་ར་ཅིག་འདུག་ད་ལྷ་ཆེན་པོ་ཚོགས་ཀྱི་བདག་པོ་ཟེར་ན་ང་དང་ད་རྒྱ་གར་པའི་ག་ནེ་ཤ་ཟེར་མིན་ན་ག་ནེ་ཤ། འོ་ག་ནེ་ཤ་ཡིན་ནོག་ཟེར་ཏེ་ད་ག་ནེ་ཤའི་ཆོ་འཕྲུལ་ལྟར་ཏེ་ཡིན་ནོག་ཟེར། འོ་ཟུག་ཞིག་ཡང་གསུངས་ཅིག་འདུག་དེ་ནས་དེ་ནས་ད་རྗེ་བཙུན་མི་ལ་རས་པ་ཁོང་ཡང་དེ་ནས་ཉམས་ལེན་ལ་ཡང་ཡར་རྒྱས་མ་ཆེན་མོ་སོང་སྟེ། དེ་ནས་སྐུ་ཁམས་ཡང་མ་སྐྱིད་པོ་སོང་སྟེ་ད་ཟ་ཅེས་འཐུང་ཅེས་ཕུན་སུམ་ཚོགས་པ་ཡོད་པ་སང་སྐུ་ཁམས་ཡང་མ་སྐྱིད་པོ་ངང་ནས་དེ་ནས་ཟླ་བ་གཅིག་ཚུགས་པ་ནི་མ་ནས་ཅི་བཞག་ལྟོགས་ཅེས་ཟ་ཙོགས་སྐོམ་ཅེས་ཟ་ཙོགས་འོ་དེ་ཚོ་གི་དེ་ནས་སྣང་བ་ཡང་མེད་མཁན་གྱུར་ཏེ་མ་ལུས་དང་སེམས་ཚང་མ་མ་སྐྱིད་པོའི་ངང་ནས། ཁོང་བུད་མཁན་ཡིན་ཅི་འདུག་འོ་ད་ད་ཨི་ཀ་བོར་སོང་ན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་ཀུན་སྒྲོལ་བར་ཤོག་གསུངས་པ་ནང་བཞིན་དེ་ནི་ང་དང་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་དང་བཤད་པ་ལ་སོགས་པའི་དགེ་བའི་རྩ་བ་འདི་ནི་རྫོགས་པའི་སངས་རྒྱས་སི་གོ་འཕང་ཐོབ་པའི་ཆེད་དུ་བསྔོ་བར་བགྱིའོ་བསམ་པ་དང་ཡང་ན། ད་བླ་མ་གོང་མ་འོ་ནས་གསུང་ཅེས་ལ་ད་རུང་ སྤྱིར་བཏང་ནས་བསྔོ་བའི་ནང་ནས་བསྔོ་བ་མཆོག་ཏུ་གྱུར་པ་དེ་དེ་ནས་འཁོར་གསུམ་དམིགས་པ་མེད་པའི་བསྔོ་བ་དེ་ཡིན་ནོག། ཡིན་ན་ཡང་ད་ང་དང་སོ་སོ་སྐྱེ་བོ་ཀུན་ནི་འཁོར་གསུམ་དམིགས་པ་མེད་པའི་བསྔོ་བ་དེ་འོ་བཅོ་ཐུབ་ཅེས་ཁག་པོ་ཡིན་ནོག། དེ་སོང་པ་སང་ད་འཁོར་གསུམ་དམིགས་པ་མེད་པའི་དེ་ནས་བསྔོ་བ་བསྔོ་བའི་གྲལ་ལ་དེ་ནས་ང་དང་ཆ་ཅེས་སི་ཕི་ཡ་ཙུག་བསྔོ་དགོས་ས་ནོག་ཟེར་ན། ད་ཅིག་གིས་འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། གསུངས་པ་ནང་བཞིན་དང་དེ་ན་ཙོགས་ལ་དེ་ནི་དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། གསུངས་པ་ནང་བཞིན་ད་གང་ལྟར་ཡང་ཚིག་དེ་ཚོ་མང་པོ་ཞིག་སྐྱོར་ནའང་མ་སྐྱོར་ནའང་ཨ་ལ་དོན་དག་ག་ཟུག་ཞིག་བསྔོ་དགོས་ས་འདུག་ཅི་འདུག་ཟེར་ན། ངའི་དགེ་བའི་རྩ་བ་ཅི་ཞིག་བསགས་ཏེ་ཡོད་ནའང་དེ་ཀུན་དེ་ནི་སྔོན་རྫོགས་པའི་སངས་རྒྱས་བཅོམ་ལྡན་འདས་རྣམས་དང་། དེ་ན་ཙོགས་ལ་ད་བྱང་ཆུབ་སེམས་དཔའ་འཕགས་པ་བྱང་ཆུབ་སེམས་དཔའ་ཁོང་ངོ་ནས་ག་ཟུག་གི་བསྔོ་བ་མཛད་དེ་ད་ལ་འོ་དེ་ཙོགས་ས་དེ་ནི་ང་ཀྱང་འོ་བསྔོ་བ་བཅོ་ཨ་བསམ་ན་དེ་ནི་འཁོར་གསུམ་དམིགས་པ་མེད་པའི་བསྔོ་བའི་གྲལ་ལ་ཆ་ནོག་ཟེར་ཏེ་གསུངས་འདུག། དེ་ནི་འཁོར་གསུམ་དམིགས་པ་མེད་པའི་བསྔོ་བའི་གྲལ་ལ་ཆ་ན་དེ་ནི་བསྔོ་བ་དེ་ཡང་དག་པ་ཞིག་འགྱུར་ནོག་ཟེར་ཏེ་གསུངས་འདུག། དེ་སོང་པ་སང་ངེད་ཅག་ཡང་དེ་ནི་འོ་བསྔོ་བ་མཛད་ཟེར་ནས་དེ་ནི་སྔོན་ནས་སངས་རྒྱས་བཅོམ་ལྡན་འདས་ཁོང་ནས་བསྔོ་བ་ག་ཟུག་ཞིག་མཛད་དེ་དེ་ཙོགས་སེ་ང་དེ་ཙོགས་སེ་དེ་ནི་ངའི་དགེ་བའི་རྩ་བ་དེ་ཡང་འོ་ཟུག་ཞིག་བསྔོ་བ་བསམ་སྟེ་འོ་བསྔོ་བ་མཛད་ཡ་ཇུ།